ସତେ ନାଇଁ ଶୁନବା। ତମେ ତ ଦୁହି ମାମୁ ଗଲନ, ହେ ମାମୁ କାଁ ହେଲା ଯେ ନାଇଁ ଆଏବା? ହଏ ରେ ଗାଡ଼ସୁଆ, ଯେନ୍ ଆଗୋ ମାମୁ, ଯେନ୍ ଆଗୋ ମାମୁ ଗୋ, କେନ୍ତା ଡାକଲେ ଶୁନବେ ବୋଲୁଛେଁ ଗୋ ପିଲା। ହେନ୍ତା କାଏଁ? ହେ ମା ଗୋ ମୋର୍ ଦୁଃଖ ନାସିନୀ ମା। ବାପା, ସେ ଘତା ବୋଲବୁ ବେଲା ଯେ ମତେ ମା ବୋଲବୁ। ହେ ମାମୁ ଗୋ, ହେ ମା ଗୋ ମୋର୍ ଦୁଃଖ ନାସିନୀ ମା। ହେ ମା ଗୋ ମୋର୍ ସିଂହ ବାହିନୀ ମା। ହେ ବିପଦେ ଆପଦେ ତୁଇ ସାହା, ହେ ମୋର୍ ମା, ହେ ମୋର୍ ମା। ହେ ଡାକୁଛେଁ ମୁଇଁ ନାଇଁ ଶୁନୁଛୁ କାଁ? ମାମୁ ଗୋ, ଯାହାର ଘରକେ ଆମେ ଉପଲକ୍ଷେ ଆସିଛୁଁ ଗୋ ପିଲା, ସେ ମା ଆସିକରି ଭାରତୀୟ ମୁଦ୍ରାର ଫୁଲହାରଟେ ଦେଇଛନ୍। ଆଗରୁ ବି ଦୁଇଟା ଆଜ୍ଞା କିଛିଟା ଭାରତୀୟ ମୁଦ୍ରା ପୁରସ୍କାର କରିଥିଲେ। ତାଙ୍କର ସବ୍ ପରିବାର ମଙ୍ଗଳ ହଉ ବୋଲ ଆନନ୍ଦେ କବାର। ଧନ ଜନ ଗୋପଲକ୍ଷ୍ମୀରେ ତାଙ୍କର ଘରି ପରିପୂର୍ଣ୍ଣ ହଉ ବୋଲ ଆନନ୍ଦେ କବାର। ମାମୁ, ହେ ମା ଗୋ ମୋର୍ ଦୁଃଖ ନାସିନୀ ମା। ହେ ମା ଗୋ ମୋର୍ ସିଂହ ବାହିନୀ ମା। ହେ ମା ଗୋ ମୋର୍ ଦୁଃଖ ନାସିନୀ ମା। ହେ ମା ଗୋ ମୋର୍ ସିଂହ ବାହିନୀ ମା। ଆପଦେ ବିପଦେ ତୁଇ ସାହା, ଏ ମୋର୍ ମା, ଏ ମୋର୍ ମା। ହେ ଡାକୁଛେଁ ମୁଇଁ ନାଇଁ ଶୁନୁଛୁ କାଁ? ହେ ମୋର୍ ମା ଗୋ, ଡାକୁଛେଁ ମୁଇଁ ନାଇଁ ଶୁନୁଛୁ କାଁ? ମାମୁ ଗୋ, ଆର୍ ଗୁଟେ କଥା ଜାନିଛ କାଏଁ ଗୋ ପିଲା? ହେ ଦେବଙ୍କୁ ରଖିଲୁ ମାଗୋ, ଭାଙ୍ଗିଲୁ ଅସୁର। ରକ୍ଷଣୀ ଭକ୍ଷଣୀ ନାମ ତେଣୁ ଅଟେ ତୋର। ଦେବଙ୍କୁ ରଖିଲୁ ମାଗୋ, ଭାଙ୍ଗିଲୁ ଅସୁର। ରକ୍ଷଣୀ ଭକ୍ଷଣୀ ନାମ ତେଣୁ ଅଟେ ତୋର। ତୋର ଛୁଆ ତ ତତେ ଡାକୁଛେ, ତୋର ଛୁଆ ତ ତତେ ଡାକୁଛେ, ନାଇଁ ଶୁନୁଛୁ କାଁ? ହେ ମା ଗୋ ମୋର୍ ଦୁଃଖ ନାସିନୀ ମା। ହେ ମା ଗୋ ମୋର୍ ସିଂହ ବାହିନୀ ମା। ଯେନା ଗୋ ମାମୁ, ଶୁନଲେ କାଁ ବୋଲୁଛେଁ ଗୋ ମାମୁ? ଶୁନବେ କାଏଁ? କେନ୍ତା ଡାକଲେ ଶୁନବେ? ଟିକେ ରସେଇ ବସେଇ ଫସେଇ କରି ଡାକ ମା। ହେନ୍ତା କାଏଁ ଗୋ ମାମୁ? ହଏ। ହେ ନୀଳାଚଲେ ବସି ଜଗା କାଲିଆ। ହୋ ତମେ ନୀଳା ଦେଖୁଛ ହରି। ହେ ତମେ ନୀଳା ଦେଖୁଛ ହରି। ହେ ମତେ ଦେଲ ନହ କାଏ ପାଶିରି। ହୋ କାହ୍ନୁ କୃଷ୍ଣ କେଶବ ହରି। ଆଏଁ? କାଣା ଗୁଟେ କହେଲୁ ରେ ଗାଡ଼ସା? ଧନ୍ୟ ସନ୍ତୋଷ ଜୀବନ ବୋଲଛେ ତମର ଢୁଲିଆ। ହେ ମାମୁଁ ଗୋ, ହେ ନୀଳାଚଲେ ବସି ଜଗା କାଲିଆ। ହେ ନୀଳାଚଲେ ବସି ଜଗା କାଲିଆ। ହେ ତମେ ନୀଳା ଦେଖୁଛ ହରି, ତମେ ନୀଳା ଦେଖୁଛ ହରି। ହେ ମତେ ଦେଲ ନହ କାଏ ପାସିରି, ହୋ କାନୁ ନ କେଶବ ହରି। ହେ ମୁଇଁ ତ ମରୁଛେଁ ଝୁରି ଝୁରି, ହୋ କାନୁ କୃଷ୍ଣ କେଶବ ହରି। ମାମୁଁ ଗୋ, ଆର୍ ଗୁଟେ କଥା ଜାନିଛ କାଏଁ ଗୋ ପିଲା? ହେ ନାଇଁ ଜାନି ପୂଜା ତୁମର ହୋ, ନାଇଁ ଆନି ଭୋଗ ଥାଲି, ଜାନିଛେଁ ତୁମର ନାକେ ଜପି, ଭୁଲବ ନାଇଁ ବନମାଲି। ନାଇଁ ଜାନି ପୂଜା ତୁମର ହୋ, ନାଇଁ ଆନି ଭୋଗ ଥାଲି, ଜାନିଛେଁ ତୁମର ନାକେ ଜପି, ଭୁଲବ ନାଇଁ ବନମାଲି। ହେ ମତେ ଦେଲ ନହ କାଏ ପାସିରି, ହଏ ଗୋ ମତେ ଦେଲ ନହ କାଏ ପାସିରି। ହେ ମତେ ଦେଲ ନହ କାଏ ପାସିରି, ହୋ କାହ୍ନୁ କୃଷ୍ଣ କେଶବ ହରି। ହେ ମୁଇଁ ତ ମରୁଛେଁ ଝୁରି ଝୁରି, ହୋ କାହ୍ନୁ କୃଷ୍ଣ କେଶବ ହରି। ଯେନ୍ ଆଗୋ ମାମୁଁ, ଶୁନଲେ କାଁ ବୋଲୁଛେଁ ଗୋ ପିଲା? କେନ୍ତା ଡାକଲେ ଶୁନବେ? କେନ୍ତା ଡାକଲେ ଶୁନବେ ବୋଲୁଛ? ହଁ। ଏଇ ବୁଆ ମୋର୍ ଚାଲାକ୍ କହେଲା, ମୁଇଁ କହେନି। ହେନ୍ତା କାଏଁ? ଯେନ୍ ଆଗୋ ମାମୁଁ, ଆଜ୍ କା ନାଇଁ ଶୁନନ୍ କା ସେ ଗୋ ମାମୁଁ? ପୀରେ ଯେ ଶୁନବେ କାଏଁ? ହଁ। ନି ଦୁଇ ପୀର, ନି ତିନ୍ ପୀର, ନି ଚାର୍ ପୀର ହେଲେ। ହେନ୍ତା କାଏଁ? ହଏ ଗୋ। ହେ ମାମୁଁ ଗୋ, ସତେ ଶୁନବେ ତ? ହେ କାଲିଆ କାଲିଆ ବୋଲି, ହେ କେତେ ଦୂରୁ ଆସିଛେଁ। ହେ ମନର୍ କଥା ଖୁଲି କରି, ହେ କହି ନାଇଁ ପାରୁଛେଁ। ହରି ହେ ତାର୍ ଦୁଆରେ, ହେ ତତେ ମୁଇଁ ଡାକ୍ ଦେଉଛେଁ। ହରି ହେ ତାର୍ ଦୁଆରେ, ହେ ତତେ ମୁଇଁ ଡାକ୍ ଦେଉଛେଁ। ହେ କାଲିଆ କାଲିଆ ବୋଲି, ହେ କେତେ ଦୂରୁ ଆସିଛେଁ। ହେ ମନର୍ କଥା ଖୁଲି କରି, ହେ କହି ନାଇଁ ପାରୁଛେଁ। ହରି ହେ ତାର୍ ଦୁଆରେ ତତେ ମୁଇଁ ଡାକ୍ ଦେଉଛେଁ। ହରି ହେ ତାର୍ ଦୁଆରେ ତତେ ମୁଇଁ ଡାକ୍ ଦେଉଛେଁ। ଯିମୁ ଗୋ। ମୁଇଁ କାଣା ଭାବୁଛେଁ ଜାନିଛ କାଁ ଗୋ ପିଲା? କାଣା ଭାବୁଛ ଗୋ? ଆର୍ ଭାବୁଛେଁ ଇମାନ ଦେଖୁଛେଁ ସାପ, ତତେ ଥରେ ପାଇଗଲେ। ଆର୍ ଦୁଃଖର କଥା ତତେ କହେତି କାଲିଆ, ଶୁନୁଥିତୁ ନାଡ଼େ ଗେଲେ। ଭାବୁଛେଁ ଇମାନ ଦେଖୁଛେଁ ସାପ, ତତେ ଥରେ ପାଇଗଲେ। ଆର୍ ଦୁଃଖର କଥା ତତେ କହେତି କାଲିଆ, ଶୁନୁଥିତୁ ନାଡ଼େ ଗେଲେ। କାଏଁ ତୁଇ ଭୁଲି ଯାଉଛୁ, ଦୁଃଖୀ ଡାକ ନାଇଁ ଶୁନୁଛୁ। କାଏଁ ତୁଇ ଭୁଲି ଯାଉଛୁ, ଦୁଃଖୀ ଡାକ ନାଇଁ ଶୁନୁଛୁ। ମୁଇଁ ତ ଝୁରି ମରୁଛେଁ। ହରିଆ ତୋର୍ ଦୁଆରେ ତୋତେ ମୁଇଁ ଡାକ ଦେଉଛେଁ। ହରିଆ ତୋର୍ ଦୁଆରେ ତୋତେ ମୁଇଁ ଡାକ ଦେଉଛେଁ। ଏ ହେ! ହୀରାକୁଦର ବିଜଲି ବତି ମନ କଲେ ଘାଇ ଜଲସି। ନାଇଁ ଜଲତା। ଇସ୍। ମାର କିସ୍। ହଁ। ଏ ହେ! ହୀରାକୁଦର ବିଜଲି ବତି ମନ କଲେ ଘାଇ ଜଲସି। ହଏ ଗୋ। ତମର ଏନ୍ତା ଦୁତି ବୁଢ଼ୀ ପଡ଼ା ବୁଲି ଗଲେ ମିଲସି ଗୋ। ଗାଡ଼ୁସା ପାଉଥିବୁ 2 ବର୍ଷ। ମୁଟେଇଛ ଗୋ କାନି। ଜେନା ଗୋ ମାମୁଁ, ଶୁନଲେ କାଁ ବୋଲୁଛେଁ ଗୋ ପିଲା? ମୁଲେ, ମୁଲେ ନେ। ନାଇଁ? ନାଇଁ, ନାଇଁ, ହଁ, ହେଲା, ହେଲା ବଗଲ ଲାଗୁଛେ। ଗାଡ଼ୁସୁଆ ଶୁନଲେ ଗଲା, ନାଇଁ ବୋଲସୁଁ, ମୁଇଁ ଯାଉଛେଁ। ଟିକେ ମେଟ୍ରିକ ଫେଲ କରିଛେ ତ ହେଥିର୍ ଲାଗି ଇଆଡ଼େ ସିଆଡ଼େ। ଏ ଭାଇ, ପାନି ଟିକେ ଦେ ତ। ପାଏନ୍ ହେଲେ ପିଅ, ତମର ଜୀବନ ଶାନ୍ତିରେ। ଆଗୋ, ଆଗୋ, ଏ ଲେଞ୍ଛିଡ଼ି। ଆଗୋ, ଏ ପପ। ଆଗୋ, ଘରର ସମ୍ମାନ ଗଲା ଉଡ଼ି ନା। ଆଗୋ କାକି। ସରବତ ଚାଖି ମତେ ମାରୁଛ ଆଖି ଆର୍ ଡକଉଛ ଅଧ ରାତି। ଜୁହାର ମା ତତେ ଆର୍ ଘଏତା ଘଏତା ବଲବୁ ମତେ। ନି ଗୋ, ସରି, ଡାଲିଙ୍ଗ, ସରି, ଭାଞ୍ଜି। ଡାଲିଙ୍ଗ କେ ଆମର ଭାଞ୍ଜି ବସନ, ଭାଞ୍ଜି କେ ଡାଲିଙ୍ଗ ବସନ କିନି ଆମର। ଏ! ମୋର୍ ଇଜ୍ଜତ ଟା ନାଇନ, ମହତ୍ ଟା ଅଛେ। ହେ, କାଁ ହେଲା ଇଜ୍ଜତ? ଭାଟିରେ, ଆଁ? ଭାଟିରେ ସବୁ ଛାଡ଼ି ଦେନି, ଗହନା ଦେଇ ଦେଇଛେ ଗୋ। ହେନ୍ତା କାଁ? ଓଏ! ଯେନ୍ ଆଗୋ ମାମୁଁ, ଗଲା ଆଇଲା ବେଲେ କାଁ ହେଲା ଯେ ଡାକଲ ବୋଲୁଛେ? କାଁ ହେଲା ଡାକଲ ବୋଲୁଛ? ହୁଁ। ଏ ମା, ଆଲୋ ଗଲା ବନେ କଲେ ପୁତା। ହଁ ଗୋ ମାମୁଁ। ତମର ନାଁ ନି କି ଗାଁ ନି ଯେ ଗୋ? ଆଁ? ତମର ନାଁ ନି କି? ମୋର୍ ନାଁ ଗାଁ ଥି କାଁ ପାଏସ ଗୋ? ଏ ବା ସବୁ ହେନ ରହେଲା ଗୋ। ହେନ୍ତା କାଁ? ବିଶ୍ୱାସ କର। ଯେ ମାମୁଁ ଗୋ। ମୋର୍ ନାଁ ଗାଁ କହେଲେ ନାଇଁ ଛାଡ଼ବା ବଏଲେ କହେମି। ଚେଷ୍ଟା କରି ଦେଖମି। ନହେଲେ ନାଇଁ। ନା, ମତେ ଭଲ୍ ଲାଗଲେ। ହଁ। ତମର ନାଁ ଗାଁ ଫେର୍ ନାଇଁ। ତମର ନମ୍ବର ଟିକେ ଫେର୍ କହେବ। ହେନ୍ତା କାଏଁ? ଫୋନ୍ ପାନ୍ ମିସ୍ କଲ୍ ଫିସ୍ କଲ୍। ଯେନ୍ ଆଗୋ ମାମୁଁ, ମୁଇଁ ମୋବାଇଲ ନାଇଁ ଧରସି ଗୋ। ଯେନ୍ ଆଗୋ ମାମୁଁ ଗୋ, ହେ ମୋର୍ ନାଁ କହିଦେମି ଶୁନ ଗୋ ମାମୁଁ, ଶୁନ ଏଥର। ହେ ତମେ ଜାନି ଜାନି ସତେ କେତେ ପଚାର ମାମୁଁ ଗୋ। ଆର୍ ନାଁଟା ମୋର୍ ସରୋଜିନୀ, ବାଘପାଲି ଘର। ହେ ସରସ, ହଏ ରେ ଗାଡ଼ସୁଆ, ଆମର୍ ଘରକେ ନାଇଁ ଗଲା ଲେଖେ ପଚାରୁଛୁ। ଯେଇଥିନି ଯେ ବାସି ଭାତ୍ ମୁଠେ ଦେଲ ଯେ ପେଟ୍ ପୁନ୍ନୁ ଝାଡ଼ନି ଆର୍ ଶୁଇ। ଯେନ୍ ଆଗୋ ମାମୁଁ। ଆର୍ ନାଁଟା ମୋର୍ ସରୋଜିନୀ, ବାଘପାଲି ଘର। ଆର୍ ସରସରା ଅଟେ ମାମୁଁ ପଞ୍ଚାୟତ ମୋର। ହେ ମାମୁଁ ଗୋ, ହେ ମୋର୍ ବୌଦ୍ଧ ଜିଲ୍ଲା ଅଟେ କେଡ଼େ ସୁନ୍ଦର ମାମୁଁ ଗୋ ମୋର। ଆଗୋ ମାମୁଁ, ଏ ମୋର୍ ନାଁ କହିଦେମି ଶୁନ ଗୋ ମାମୁଁ, ଶୁନ। ଶୁନ ଏଥର। ବାବୁ ଟିକେ ମେସେଜରେ ବିଜି ଅଛନ୍ ତ, ଆମର ଲିସନିଆ କେନ୍ ଆଡ଼େ ଉଡ଼ି ଦେଇଛନ୍। ହେନ୍ତା କାଏଁ? ହେ ତମେ ଜାନି ଜାନି ସତେ କେତେ ପଚାର ମାମୁଁ ଗୋ ମୋର। ଏ ମୋର ନା କହିଦେମି ଶୁନ ଗୋ ମାମୁଁ, ଶୁନ ଏଥର। ଏ ତମେ ଜାନି ଜାନି ସତେ କେତେ ପଚାର ମାମୁଁ ଗୋ ମୋର। ଆ ନାଁଟା ମୋର ସରୋଜିନୀ ବାଘପାଲି ଘର, ସରସରା ଅଟେ ମାମୁଁ ପଞ୍ଚାୟତ ମୋର। ଏ ଝୁଲି ଆର୍ ଆଖି କନେ ଠାର ପିଲା ଦିଶୁଛେ ସୁନ୍ଦର, ଆଖି କନେ ଠାର ପିଲା ଦିଶୁଛେ ସୁନ୍ଦର, ରସିଆ ମାନେ ଯିବେ କା ଭୁଲି। ହେ ମାମୁଁ ଗୋ ଚାଲି ଯାଏସି ହଲି ଝୁଲି, ଚାଲି ଯାଏସି ହଲି ଝୁଲି। ନା ଗୋ ମାମୁଁ, ମାମୁଁ ଗୋ। ହଁ, ହଁ। ଆର୍ ଶୁଆ ସାଙ୍ଗେ ଅରି ସରି କରି ଚାହେଲେ ମୁଇଁ ଜାନସି ସତେ। ଆର୍ ଶୁଆ ସାଙ୍ଗେ ଅରି ସରି କରି ଚାହେଲେ ମୁଇଁ ଜାନସି ସତେ। ଆର୍ ସତୀ ସତ୍ୟ ପାଇ କରି ଭାଲା ଦୂତୀ ଦୂତୀ ଡାକସନ୍ ମତେ। ଆର୍ ମଲିର କହର ପିଲା ଝୁରୁଛେ ଭମର। ଆର୍ ମଲିର କହର ପିଲା ଝୁରୁଛେ ଭମର। ଇ ରସିଆ ମାନେ ଯିବେ କା ଭୁଲି। ହେ ମାମୁଁ ଗୋ ଚାଲି ଯାଏସି ହଲି ଝୁଲି, ଚାଲି ଯାଏସି ହଲି ଝୁଲି। ମାମୁଁ ଗୋ ମୁଇଁ ତ ଗୁପର ବାଲି, ମାମୁଁ ଗୋ ମୁଇଁ ତ ଗୁପର ବାଲି। ଆର୍ ଚାଲି ଯାଏସି ହଲି ଝୁଲି, ଚାଲି ଯାଏସି ହଲି ଝୁଲି। ଯେନା ଗୋ ମାମୁଁ, ହେଲା କାଁ ବୋଲୁଛେଁ? ବାଇଟା ସେ ତମର ନା। ଅଧା ବାଟେ ରହେଲା ରହେଲା ବାଲା ଲାଗଲା। ହେନ୍ତା କାଏଁ? ଓଇ। ଆର୍ ଗନ୍ଧର ପଶୁ ସେଣ ପିତା ମୋର, ମାତା ମୋର ସୌଭାଗ୍ୟବତୀ। ଆର୍ ଗନ୍ଧର ପଶୁ ସେଣ ପିତା ମୋର, ମାତା ମୋର ସୌଭାଗ୍ୟବତୀ। ଆର୍ ରାଧା କୃଷ୍ଣ ସେବା ମାମୁଁ ନୀତି ମୁଇଁ କରୁଛେଁ। ଆର୍ ଲନ୍ଦର ଫନ୍ଦର କଥା ପିଲା ସବୁ ମୁଇଁ ଜାନିଛେଁ। ଇ ଗୋପପୁରେ ଯିବେ କାଁ ଭୁଲି। ନନ୍ଦର ଫନ୍ଦର କଥା ସବୁ ତମେ ଜାନିଛ? ହଏ ଗୋ ମାମୁଁ। ବିଦ୍ୟାଳୟ? ବିଦ୍ୟାଳୟ ବୋଇଲେ କାଣା ରେ ଗାଡ଼ଛୁଆ? ସତେ କାଁ ବୋଲଛେଁ ଗୋ? ହଁ। ହେନ୍ତା କାମ କରସ? ବୋଇଲେ ଏ ଗାଁ ଲୋକ ହେତିର୍ ଲାଗି ତିଷ୍ଠୁଛନ୍ ନେ କାଁ? ନା ହେଲେ ସୁରକୁଟି ଯାଉଥିଲେ ବା। ଇଟା ତା ନା, ସେଟା ନା, ସେଟା ଇଟା ନା କରୁଥିବ ନା? ହଁ। ମୋଟା ଗୋଟେ କରିଦେବ ତ। କାଣା ଗୋ? ନନ୍ଦର ଫନ୍ଦର। ହେନ୍ତା କାଏଁ? କାଣା ବୋଲଛ ଯେ? ହଁ। ତମର ନା? ହଏ ରେ ଗାଡ଼ଛୁଆ, ମୋର କକ୍ଷା ମାଉସୀ ବୋଲ। ମାଲିକେନ କେଟା? ଯେନା ଗୋ ମାମୁଁ, ଆର୍ ରାଧା କୃଷ୍ଣ ସେବା ମାମୁଁ ନୀତି ମୁଇଁ କରୁଛେଁ। ଲନ୍ଦର ଫନ୍ଦର କଥା ପିଲା ସବୁ ମୁଇଁ ଜାନିଛେଁ। ଇ ଗୋପପୁରେ ଯିବେ କାଁ ଭୁଲି। ହେ ମାମୁଁ ଗୋ ଚାଲି ଯାସି ହଲି ଝୁଲି, ଚାଲି ଯାସି ହଲି ଝୁଲି। ମାମୁଁ ଗୋ ମୁଇଁ ସେ ଗୁପର ବାଲି, ମାମୁଁ ଗୋ ମୁଇଁ ତ ଗୁପର ବାଲି। ଆର୍ ଚାଲି ଯାସି ହଲି ଝୁଲି, ଚାଲି ଯାସି ହଲି ଝୁଲି। ଯେନ୍ ଆଗୋ ମାମୁଁ, ହେଲା କାଁ ବୋଲୁଛେଁ? ହେବା, ହେବାଟା ହେଲା ଗୋ। ହଁ। ଯେ ମୋର୍ ମନ୍ କେ ଫେର୍ ନି ହେଲା। କେନ୍ତା ନାଇଁ ହେଲା? ମତେ ପିରେ ଦିନେ ଭଲ୍ ଲାଗେ ଗୋ। ହେନ୍ତା କାଏଁ? ଯେ ମାମୁଁ ଗୋ, ମୋର୍ ନାଁ ହେଲା ଦୁତିକା ଗୋ ମାମୁଁ, ଆର୍ ଡାକସନ୍ ମତେ ଦୁତି। ଦୁତି। କେନ୍ତା ନାଇଁ ହେଲା ବୋଲୁଛନ୍? ତମେ ସେ ଦୁତି। ହଁ। ଡେଲି ଦଉଛ ପରେ ଛିଡ଼ା ପଟା ଦି ମୁତି। ଗାଡ଼ ଶୁଆ ତୁଇ ଦେଖୁଛୁ। ସତ୍ କଥା କହେଲେ ଏଟା ପିତା ଲାଗ୍ସି। ଯେନ୍ ଆଗୋ ମାମୁଁ, ଆର୍ କାଣା ବୋଲୁଛ? ଆର୍ କାଣା ବୋଲମି? ନା ତମର ବୁଆ ନା, ତମର ଛୁଆ ନା, ତମର ମା ନା। ହରେ ଗାଡ଼ ଶୁଆ, ମୋର୍ ମା ବୁଆ ନା ନାଇଁ କହେଲି। କହେଲ ନା? ବେଲେ ଟିକେ ହନ୍ଦଲେ ହଉଛେ, ହେତେ ଦିନୁ ଆଇଛେ କିନି ମୁଇଁ। ହଁ। ବଡ଼ା ଦିନୁ ଗାଏନି ବେଲେ ହନ୍ଦଲେ ହଉଛେ, ତମେ ଟିକେ ସମ୍ଭଲେ କରି ନିଅ ମା। ହେନ୍ତା। 2 ମାସ, 3 ମାସ ହେଲା। ଏ ମାମୁଁ ଗୋ, ମାମୁଁ ଗୋ, ହେଲା ନାଇଁ, ହେଲା ନାଇଁ, ହେଲା ନାଇଁ, ହେଲା ବୋଲୁଛ। ମୋର୍ ମନ୍ କେନେ ଯାଉଛେ? ହେନ୍ତା କାଏଁ? ହେ ମାମୁଁ ଗୋ, ସତେ ନାଇଁ ହେଲା। ମୁଟଲେ ନି। ନାଇଁ ଗୋ ମାମୁଁ। ମାମୁଁ ଗୋ, ଆର୍ ଗୁନ୍ଦଲା ଗୁପା ନାଇଁ କରନ, ମତେ କିଏ ଡାକୁଥିଲା ଜାନିଛ କାଁ, କହିଦିଅ ବୋଲୁଛେ। କିଏ ଡାକୁଥିଲା ବୋଲୁଛ? ବେଡ଼ି ଲାଜୁଛେ, ମତେ ନାଇଁ କହତ ନା। ଆଁ? ସେ ବାବୁ ଗୋ ବାବୁ। କେନ୍ ବାବୁ ଗୋ ମାମୁଁ? ସେ ପୁଲା। କେନ୍ ପୁଲା? ପୁଲା ବୋଲନି। ପିଲା ଗୋ ପିଲା। ହେନ୍ତା କାଏଁ? ହଏ। ହେ ନା ଗୋ ମାମୁଁ ଗୋ, ବାବୁ ଘର ପାସ୍କେ ଯିମା ବୋଲୁଛେଁ ଗୋ ପିଲା। ଆଁ? ହଁ ଗୋ। ମାମୁଁ ଗୋ, ହେ ଦୁତି ଦୁତି କିଏ ଡାକୁଥିଲା ମା, କହ ଗୋ ଢୁଲିଆ ପିଲା। ହେ ମାମୁଁ ଗୋ, କହ ଗୋ ଢୁଲିଆ ପିଲା। ତା ଡାକ୍ ଶୁନି ହେଲି ମୁଇଁ ହୁରଗୁନି, ହେଲି ମୁଇଁ ହୁରଗୁନି, ହେଲି ମୁଇଁ ହୁରଗୁନି। ମାମୁଁ ଗୋ, ହେ ତା ଡାକ୍ ମୋର୍ କାନେ ବାଜିଲା ମା, କହ ଗୋ ଢୁଲିଆ ପିଲା। ମାମୁଁ ଗୋ, କହ ଗୋ ଢୁଲିଆ ପିଲା। ମାମୁଁ ଗୋ, ହେ ଦୁତି ଦୁତି କିଏ ଡାକୁଥିଲା ମା, କହ ଗୋ ଢୁଲିଆ ପିଲା। ହେ ଦୁତି ଦୁତି କିଏ ଡାକୁଥିଲା ମା, କହ ଗୋ ଢୁଲିଆ ପିଲା। ମାମୁଁ ଗୋ, କହ ଗୋ ଢୁଲିଆ ପିଲା। ତା ଡାକ୍ ଶୁନି ହେଲି ମୁଇଁ ହୁରଗୁନି, ତା ଡାକ୍ ଶୁନି ହେଲି ମୁଇଁ ହୁରଗୁନି, ହେଲି ମୁଇଁ ହୁରଗୁନି। ହେ ତା ଡାକ୍ ମୋର୍ କାନେ ବାଜିଲା ମା, କହ ଗୋ ଢୁଲିଆ ପିଲା। ମାମୁଁ ଗୋ, କହ ଗୋ ଢୁଲିଆ ପିଲା। ଯେନ୍ ଆଗୋ ମାମୁଁ, ପଡ଼ବୁ ରେ ଗାଡ଼ ଶୁଆ। ହେନ୍ତା କାଏଁ? ହେ ଯେନ୍ ଆଗୋ ମାମୁଁ, ମୁଇଁ କାଣା ଭାବୁଛେଁ ଜାନିଛ କାଁ ଗୋ ମାମୁଁ? କାଣା ଫେର୍ ଭାବୁଛ ଗୋ? ଆରେ ଏଡେ ନିଶା ରାତି ଗୋ ପର ଶ୍ରୀପତି, ସେ କାଏଁ ଡାକୁଛନ୍ ମତେ, ସେ କାଏଁ ଡାକୁଛନ୍ ମତେ। ଆରେ ଏଡେ ନିଶା ରାତି ଗୋ ପର ଶ୍ରୀପତି, ସେ କାଏଁ ଡାକୁଛନ୍ ମତେ, ସେ କାଏଁ ଡାକୁଛନ୍ ମତେ। ଆର୍ ତା ଡାକ୍ ଶୁନି ଏଡେ ନିଶା ରାତି ଧାଇଁ ଆସିଛେଁ ମୁଇଁ ସତେ, ଧାଇଁ ଆସିଛେଁ ମୁଇଁ ସତେ। ଯାଉଁ ଝାଏ କରି ନାଇଁ କର ଡେରି, ଯାଉଁ ଝାଏ କରି ନାଇଁ କର ଡେରି, ନାଇଁ କର ଡେରି, ନାଇଁ କର ଡେରି। ହେ ମୋର୍ ମନ୍ ତ ନାଇଁ ବୁଝିଲା ମା, କହ ଗୋ ଢୁଲିଆ ପିଲା। ମାମୁଁ ଗୋ, କହ ଗୋ ଢୁଲିଆ ପିଲା। ଯେନ୍ ଆଗୋ ମାମୁଁ, ବାବୁ ଘର ପାସ୍କେ ଯିମା ବୋଲୁଛେଁ ଗୋ ପିଲା। ହେନ୍ତା କାଏଁ? ହେ ମା ମନେ ମନେ ଜାଣି ପାରିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତୀ। ହେ ମା ମନେ ମନେ ଜାଣି ପାରିଲେ ଦୂତୀ, ବାହାରିଲେ ଛାଡ଼ି ଗୃହ ପିରତୀ। ଏ ମା ପ୍ରବେଶ ହଇଲେ ନନ୍ଦ ମନ୍ଦିର।